ໄປ ມື້ນີ້ໄປລົງໄຖນາມື້ນີ້ ແດດກະປະມານ 12 ໂມງ ພາກັນລົງໄຖນາໄດ້ມື້ນີ້ ກະເລີຍວ່າເປັນຕາດີ ໃບນີ້ເຮົາຊິເຊີສາມຜານນະ. ໂຕນີ້ກະໄຄແນ່ຢູ່ນີ້. ມັນຢ່າເຫົ່າເດີໂຕນີ້. ຕ້ອງເອົາລີນລົງໄປນຳ. ຄວາຍເສືອເອົາລົງບໍ່ໄດ້ເດີຫຼ້າເອີຍ. ເອົາລີນກ່ອນ. ເອົາລີນລົງໃສ່ບີໄຖ. ບາດແລ້ວຂ້ອຍຍັງຂຶ້ນມາເອົາດອກ ຢູ່ກົກມະຂາມນີ້. ໄປເລີຍ ໂຕຢູ່ຫັ້ນໝົດ ລູກມັນຈະບໍ່ໄດ້ປຸ ໄດ້ຈັ່ງໝົດເນາະ. ປາດ ຄືໜັກແທ້ວະ. ໂອ້ ປາດໂທ້ ເຮັດລຳບາກກູແທ້ມື້ນີ້. ຄວາຍຈັກໜ້ອຍຍັງລົງເດີ ລົງໄຖນາຍອດ. ດຽວນີ້ນະ ແຖວບ້ານຂ້ອຍນະ ມີແຕ່ຍອດກັບຫວ່ານ ດຳນະສ່ວນໜ້ອຍນະ. ຫຼາຍຄົນກະວ່າມັນຈະສ່ຳກັນນະນະ ດຳພັດມັນໄດ້ຈ້າງແຫຼະ ດຳເອົາເອງພັດນາຫຼາຍເນາະ ໄດ້ຈ້າງເຂົາ. ບາດນີ້ເຮົາຍອດເອົາ ມັນມີໄດ້ຈ້າງ ກະເອົາເງິນທີ່ຈ້າງເຂົານັ້ນມາຊື້ປຸ໋ຍກະໂອເຄແລ້ວ. ຕ້ອງເອົາລອກ. ສອງຜານນີ້ ມັນມີຢູ່ໄດ້ການບໍ່ເລີ ໜ້າມັນແຂງ. ສາມຜານນະໄຄແນ່ ເພາະວ່າເຮົາໄຖຕື່ນ ແລ້ວກະມັນບໍ່ຫ້າມ ມັນກິນໃບລະໜ້ອຍລະໜ້ອຍ. ບັນຍາກາດກະຕອນທ່ຽງເທເລີຍ 12 ໂມງພໍດີ. ໂອ້ຍ ອັນນີ້ກະມັກຕົກແທ້ວະ ເຊີນີ້ ຊິຕົກ. ປ້າດ ຍັງໄກເລີຍ ປຸ້ ນັ້ນກົກໄມ້ສູງໆ. ໜັກອີ່ຫຼີ. ຄັນຍອດກະຍອດໂນ້ນໄດ໋ ໂຊກນີ້ ມັນຈະລ້າເກີນໄປແລ້ວ ຍອດໂນ້ນ ມັນເດືອນ 8 ແລ້ວເດ້. ຄົນອື່ນສະໄຖແລ້ວເບິດແລ້ວ ເຫຼືອແຕ່ຂ້ອຍ. ມັນຊິງາມຢູ່ບໍ່? ມັນຊິເປັນຕາຢູ່ບໍ່? ຍອດໜ້າລ້າແຫຼະ. ສາວເໝີຍ ພຸ້ນ ທັງໄຖ ທັງບີ ທັງຕຸກລີນ ທັງໂຄ້ງໄຖ. ໂອ້ຍ ເຮີ້ຍ ຮູ້ ໄປກົກຂາມພຸ້ນ ກົກຂາມ ໄປຢູ່ກົກຂາມກ່ອນໄປ. ແຕ່ເຮົານີ້ບໍ່ຢ້ານແດດກະ ພວກເຮົາມັນເໜືອຄົນແຫຼະເດ້ ຄົນເໜືອຄົນ. ໄປທຳການຢູ່ກົກຂາມ ມັນເປັນຫຍັງໂລ? ຫ້ວຍ ໃສມາເບິ່ງດູ ເສື້ອເຊບຫຍັງ ຮ້ານໃດເພິ່ນຢູ່ນະ. ເຮີ້ຍ ເອົາມາພີ້ໄດ້ບໍ່ໄຖນະ? ກໍເສື້ອລົດມາພີ້. ເຮືອ ເຮົາຕ້ອງເຮັດຢູ່ຮົ່ມຢູ່ພຸ້ນກາງແດດ ໝໍນີ້ມັນບໍ່ຢ້ານແດດ. ໂຕຢ່າຢຽບຕະກ້າກັນເດີ. ມາ ເອົານີ້ລະ ໜັກຊິບຫາຍ. ໄປເບິ່ງໝໍກ່ອນ. ເປັນແນວໃດຈານ? ຖອນມາໄດ້ບໍ່? ບໍ່ໄດ້. ເຫັນວ່າຊິເຊີ 3000. ເອີ ຢ່າເຮີ້ຍ ຖອນແລ້ວກໍໂອເຄເລີຍ. ເຮົາຊິເອົາຕົວນັ້ນໄປເຊີເລີຍ. ເອົາເຊີຢູ່ຮົ່ມນີ້ກໍໄດ້ ເຮົາເດີ. ວ່າດອຍ ເອົາ ມັນກໍມີແຕ່ ຮົ່ມບໍ່? ເອົາມາ ເນາະ. ອີໄປເອົາກ່ອນຊະ ຄືແດດ. ໃສ ເສື້ອເຊດນະ ຮ້ານໃດ? ເບິ່ງດູ ໃສຊື່ຮ້ານນະ? ນີ້ ໂອ້ ອອນສະເຄເບິ້ນ ພຸ້ນນະ ຮ້ານ ເຊບມີລົງ ເຊບລົງໃຫ້ໜ້າ ຮ້ານອອນສະເຄເບິ້ນ. ຫັ້ນນັ້ນໃບໄຖນະ ອອກໝົດເລີຍເຮີ້ຍ ທັງກ້ານມັນເລີຍໄດ໋. ຕົວຫຼັງຕົວໜ້າໝົດເລີຍໄດ໋. ເອີ ຢູ່ຮ້ອນວ່າຢູ່ຫັ້ນກະຢ່າ. ອຶບ ຍົກໜັກອີກແລ້ວ. ນ້ຳເຢັນນະ ເອົາລົງມາແລ້ວເຮີ້ຍ. ນັ້ນແຫຼະ. ໂອ້ ຕົກກາຖິ້ມລະລາສອງຕາ ສອງຖົງລະ. ອັນນັ້ນ ທັງເບິດມີສາມຜານເນາະ ລົມຈານຂີ້ເມົາ. ນີ້ເຮົາຊິເຊີມັນສີ່ຜານ. ຖອດເກີບກ່ອນ. ເຄື່ອງຄົບບໍ່? ບເຈົ້າເດີ ນີ້ເດີ ເຂົ້າໄປຫັ້ນເດີ ມາຮັບມາເກັບທີ່ຫັ້ນ. ດັງໄປເລີຍ. ມາໃຫ້ຕັ້ງຈານ ຈານມາຕັ້ງ ຈານໄທນີ້ເອົາໄດ້. ນັ້ນລະ ຈານ ຈັກໂມງນະ? 12 ໂມງ. ຫຍັບໄມ້ເບິ່ງ ເອົາຂ້າງນີ້ເລີຍເນາະ ອັນນີ້ມັນເດ້ລະ ເບົາໄດ້. ຂະໜາດໄປມ້າງລາວນະ ມ້າງກໍໄດ້ ມ້າງຫ້ອງໄດ້ ໄດ້ ມ້າງຫ້ອງໄດ້ ມ້າງຫ້ອງໄດ້ ເຮັດເປັນຂຶ້ນໄປ ເອົາມາຊື້ໄຟ ພໍດີບໍ່ ອັນທໍ່ໄດ້ຕັດແບບມັນເຮົາ ແບບມັນເຍີະໂພດ. ໂອ້ ຄັກໆ ແຮງ ແຮງໄຖ ໂອ້ ໄດ້ຢູ່ ໄດ້ ໄດ້ ເຮັດກັບລາວຢູ່ ຈົນປີ້ງ ຈົນປີ້ງຢູ່ ແລ້ວກໍປີ້ງ ເອົາແບບໄປຊື້ ເຂົາຊື້ເຂົາ ເອົາປີ້ງອອກແລ້ວ ເອົາມາຊື້ ເອົາມາຊື້ຂອງລາວ. ມັນຈະໄປການແນ່ນອນ. ໂອ້ ມັນແຮງໂລດ ອັບໄປ ບໍ່ມີຫຼັງຈະຫຼຸດເລີຍ. ໂອ້ ຄືມາແຕ່ບ້ານເຂົາມີ ພຸ້ງໃຫຍ່ບໍ່ລົດລາງ ພຸ້ງສອງເລນ. ພໍດີແລ້ວເນາະ. ໂອ້ ກິນກັບຊື້ລູກເຕະສອງລູກຊະ ໄດ້ກິນ ເຮົາໄດ້ ໂອ້ ສະປີດ ສະປີດ ເຮົາມັກກິນຢູ່ເລີຍ. ໂອ້ ຢ່າເລີຍ ພັດໄປ ອີຫັນ ອີຫັນໂຫ ອີຫັນເນາະ. ເກັບ ເອົາເຮັດຮ້ານອາຫານ ເພິ່ນມາລົງນາ. ເອົາ ຖອດເສື້ອຊະກ່ອນເດີ ເຮັດກໍໄດ້. ເຮີ້ຍ ໂຕນີ້ມັນຈະຍາກນີ້ແຫຼະ ມັນຍາກບໍ່ ເພາະວ່າໂຫນມັນຢູ່ເທິງ ແມ່ ໂຕແມ່ມັນຢູ່. ໂອ້ ເອົາ ເອົາເນີ້ຍ ເອົາປະ ເອົາປະ ເອົາລົງນີ້ ລົງນີ້ ລາວແຫ້ງເຮັດໃຫ້ມັນຫຼຸດ ເອົາໃສ່ນ້ຳເຫຼັກ ເຂົາບໍ່ຮູ້ ຕັດໃສ່ນ້ຳເຫຼັກ ເອົາໄປເກັບ ຈານຂີ້ເມົາອີກນະ ຈານຂີ້ເມົາແປ້ງ ບໍ່ເຮັດເອົາ ເຮັດເອົາ ເຮັດເອົາ ຊິຫັນເດີ ນີ້ນະ ເອົາ ອັນນີ້ ອັນນີ້ກໍຈັບ ຈັບນີ້ ແຕ່ອັນນີ້ກໍເຮົາເຮັດ ໂອ້ ເອົາປະ ເອົາ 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 ບໍ່ເຮີ້ຍ ໄປຫາຕົວ ບໍ່ແມ່ນ ເອີ ຕົວລົງຫັ້ນຈັກພັກເບິ່ງ ບໍ່ແມ່ນນະ ເອົາໄປເນາະ ມັນຈະລາວຈະບັງແນ່ ໂອ້ ມັນຕ້ອງຫັນຕົວລຸ່ມ ເຮົາຫັນຕົວນີ້ ເຮົານີ້ເນາະ ໄປຫັນຕົວນີ້ ເກັບພາເມົາ ເຕະເຮົາຈອຍປາໃຫ້ມັນລາວ ມັນຖ່າຍໄປນີ້ ເຕະຖ່າຍລາວຕິດນີ້ ຂໍ້ຕົວນັ້ນອີກຕັ້ງຂຶ້ນໄດ້ ນີ້ບໍ່ ເອີ ຢູ່ເຮົາ ເຮົາເບິ່ງຄືມັນນີ້ເອງເນາະ ເອົາໄປແລ້ວ ຕີນໜຶ່ງລົງຂຸມນີ້ເດ້ ຕີນໜຶ່ງອັນເຮົາລົງງວງໄຖ ສະແດງວ່າໄຖມັນຊິເປັນປາ ມັນເປັນຄືໄຖມັນຊອດເນາະ ມັນນີ້ຄືໄຖເຮົາເລິກປະມານນີ້ບໍ່ ອັນນີ້ບໍ່ ປະມານ 10 ໄຖນີ້ມັນບໍ່ໄດ້ພາກ ມັນງັບນີ້ ມັນມີເຮົາເນາະ ໃນນີ້ແຫຼະ ໃນນີ້ແຫຼະ ຂອງເອງ ຕົວຂໍ້ຕົວນັ້ນຢູ່ໃນການ ມັນບໍ່ແມ່ນເດ້ ສອງໂຕອອກ ເຮັດແລ້ວ ເຮັດແລ້ວ ມັນຈະມີ ມັດໃສ່ໄມ້ນີ້ ມັດໃສ່ໄມ້ ເພື່ອມັນຕິດ ເຕັມ ເຕັມໃຕ້ດິນເນາະ ນັ່ງໄກໆ ຕົກດິນເພີ່ມ ເປັນຫຍັງ ຕາຍແທ້ ຕາຍ ຕົກດິນເພີ່ມ ຕົກເຕີໂຍ ໂຍ ຕອນເຊນີ້ແຫຼະ ເປັນອັນການນີ້ແຫຼະ ຕອນນີ້ເນາະ ເຮັດຕົວເນາະ ຍັດອັນລະປາຍເອັນຮ້ອຍໜຶ່ງ ສອງເທື່ອຍັດໄດ້ ແລ້ວກໍເຮັດອີກ ຕອນລາວຍັງອຸ່ນຢູ່ນະ ຍັດອີກ ຍັດອີກ ປະມານສ່ຳເກົ່າ ອັດຫີບມັນແມ່ນເຮັດໄປໂລດ ແມ່ນຄັກ ຮີບອີກ ປຶ້ງ ທາງວອມເດ້ ຖ້າມັນລຸ ຖ້າມັນລຸ ມັນມີຖືເຜື່ອນະ ເຮົາກໍຄືນະ ເຮົາ ບໍ່ມີປະໂຫຍດ ເອີ ປະໂຫຍດມັນກະເອົາອັນນີ້ ເອົາເລີຍ ເອົາເລີຍ ເອົາ ນີ້ເພີ່ມກໍໄດ້ ເອົາເລີຍ ເອົາເລີຍ ນີ້ເຮົາຈອດເທົ້າເພິ່ນມັນຢູ່ອີກ ມາ ເອົາໄວ້ ມັນມາອີກ ເຫັນແລ້ວເຂົາຈະເອົາມືມາ ຕາມມາໄດ້ ເອົາອັນນີ້ ເອົາອັນນີ້ ຍ້ອມໂລດ ປີນໜ້ອຍໜຶ່ງກໍຄືເຮົາປີນໜ້ອຍໜຶ່ງ ເພາະວ່າຕົວທາງໜ້າມັນຕົວເປັນຕົວຫັ້ນ ມັນໜັກ ມັນໜັກ ໃສ່ກໍເຮົາມີທີ່ໃໝ່ໜ້ອຍເນາະ ເຮົາເອົາລົງນີ້ ເອົາມາຄື ເອົານຳມາເທື່ອນີ້ ທີ່ເຫຼືອ ລືມເດ້ ເອົາລືມ ນີ້ຄວາມຈິງ ເອົາເສມມາຫາຄູ່ຫາ ຫົວ ຕ້ອງເຫັນ ຊິໄຖບໍ່? ຊິໄຖບໍ່? ຕົວນີ້ບໍ່? ເອົາ ຕົວນີ້ບໍ່? ເອົາ ຊື້ຮູສອງ ສອງ ໄປເອົາ ໄປເອົາ ຊື້ຮູ ຫັນບໍ່ ສະຫຼັກມັນ ຄູ່ນັອດ ບີຢູ່ທີ່ແຕກອ້ອມເລີຍ ມັນໜັກເດ້ ເອົາ ລອງເບິ່ງກ່ອນເດ້ ປັບໃຫ້ເພິ່ນເນາະ ດຽວ ຂອງເພິ່ນເຮັດໃຫ້ກ່ອນ ປັບຂອງເຮົາເນາະ. ກ້ອງນີ້ຄັນມີ ເອົາມືແຕະໜ້າຈໍ. ກັບເຮັດດີຜູ້ກອງນີ້ກໍໄດ້ ນ້ອຍແຕ່ແຈ່ວເນາະ. ນີ້ກໍມາຣີວິວຟາມໄຖກ່ອນ. ປາງໆ ໄວ້ພີ່ນ້ອງເອີຍ. ປາຂາວ ເອົາມາລົດມີເຮົາຈະລອງເບິ່ງ. ເອົາລະບໍ່? ອ້າຍ ຕາປາເຮົາບໍ່ໄດ້ເສຍເປໄວ້ເລີຍ. ເອົາເບິ່ງ ເຮົາຊິລອງເບິ່ງນີ້. ອັນນີ້ມືກອງນີ້. ໂອ້ ມັນແຂງເນາະ. ອໍ ເອົາເລີຍ. ໂອ້ ມັນໂຈ້ເຮົາເຮັດເລີຍ ເຮັດເລີຍຊະ. ນັບເທົ່າເອົາມານີ້ບໍ່? ນັບບໍ່ຊະ? ເຂົ້າມາອີກແລ້ວ ຮອດບໍ່? ເອົາໄປນະ ພີ່ນະ ເອົາມາຫົກໄປນະ. ຫຼັງຈາກທີ່ເຮົາເຊີສາມຜານແລ້ວ ຫຼັງຈາກທີ່ເຮົາເຊີສາມຜານກໍຊິປະມານນີ້ ໃສ່ເຊີເຊບ ຄວັນກຸ້ມໆ ແຂງຂະໜາດ ສອງຜານບໍ່ເອົາ ເອົາສາມຜານ ໄຖຕື້ນາວເນາະເຮີ້ຍ ບໍ່ມີຄຳວ່າຫ້າມ. ໂຫດຂະໜາດນະ ລົດໄຖແຕ່ງ. ນີ້ຄົນໄທ ໂອ້ ມັນກໍກິນໃບລະໜ້ອຍ ການທີ່ມາເອົາແຕ່ງ. ບິດແຖວເຮີນີ້ກໍອ່ອນໝົດແລ້ວເຮີ ມັນມີສອງສາມເຮີນະ ເຮີແຂງ ເບິ່ງຍອດ ໄຖເລິກຫຼາຍກໍຂາດມີແຕະເຮີ ບາດແລະແຮງຍາກ ຄືໝໍໄຖຊອຍນະ. ອັນນີ້ເຮົາຍັງບໍ່ໄດ້ຊ້ອນຂັ້ນໃດ ເຮົາຊິໄຖໃຫ້ແລ້ວເບິດແລ້ວຈັ່ງຊ້ອນຂັ້ນທີດຽວ ໃຫ້ມັນຈົບເລີຍ ແລ້ວກໍຂາດທີດຽວ ແລ້ວຍັງເສົາໂຮງຍອດເຂົ້າມາ. ໄຖຍອດຍາມນີ້ນີ້ໄຖຫ້າມບໍ່ໄດ້ເດ້. ໄຖຫ້າມນີ້ຫຍ້າ ກະຊິຖ້າເບິ່ງນີ້ແຫຼະ ເຮີເລີ ເຮີເລີປັບໄຖດຸໆ ແລ້ວແມ່ນແຫຼະ ເຮີນັ້ນນະຊິຫຍ້າຫື່ນ. ເປັນແນວໃດເຮີ້ຍ ສາມຜານນະ? ໄດ້ການຢູ່ບໍ່ສາມຜານນະ? ໂຢ ມັນກະແລ້ວໄວແດ່ໄດ໋ເຮີ້ຍ ສາມຜານມັນກະແລ້ວໄວແດ່ ຂໍ້ດີມັນກະ ເຮົາໄຖຕື່ນແລ້ວມັນບໍ່ຫ້າມ ແລ້ວກະມັນບໍ່ແພ້ລົດປານໃດ. ຄັນສອງຜານນີ້ ມັນຊິຫ້າມກັນ ເຮົາໄຖຕື່ນນະ ຄັນໄຖບໍ່ເຍີະມັນຫ້າມ ບັດໄຖເລິກແລ້ວກະແພ້ລົດເສຍບັນ ຄວັນອຸບໆເລີຍນະ. ໂອ້ ຄວັນກຸ້ມໆ ແລ້ວພະນານແລ້ວອີກໄດ໋ສອງຜານ ແຕ່ວ່າອັນນີ້ເຮົາບໍ່ໄດ້ຕໍ່ອອກໃດ໋ ໄຖ ຄັນເຮົາຈະຕໍ່ອອກກະໄດ້ຄືດຽວ ແຕ່ວ່າຄັນຕໍ່ອອກກະຄັກແນ່ ມັນຊິຫ່າງກັນ ແລ້ວກະມັນຊິ ດິນອອກງ່າຍ ເວລາມັນມີນ້ຳມີຫຍັງ. ອັນນີ້ເຮົາເຊີແລ້ວເດ້ ແຕ່ເຮົາຕໍ່ລົດມັນກະຊິໜັກແນ່ ເພາະວ່າເຮົາເຮັດດຶງອອກມາອີກເດ້. ອັນນີ້ເຮົາບໍ່ໄດ້ຕໍ່. ໂອເຄ ສະຫຼຸບກະປ່ຽນຈາກສອງຜານມາເປັນສາມຜານເນາະ ລວມທັງຈານຂີ້ເມົາກະເປັນສີ່ ມັນກະໄດ້ການຢູ່ ໄດ້ເລີງຢູ່ ເພາະວ່າ ເໝາະນະ ມັນເໝາະ. ຖ້າເປັນໄປໄດ້ນີ້ ໜ້າດິນຊາຍແຮງຄັກ ອ່ອນວາບວາບ ວາບວາບລົງນະ ແລ້ວໄວພ້ອມ. ຫຼາຍຄົນເວົ້າວ່າ ສອງຜ່ານກັບສາມຜ່ານນີ້ ສາມຜ່ານມັນລົດ ມັນແພ້ລົດ ມັນບໍ່ແມ່ນເນາະ. ສອງຜ່ານນັ້ນ ເຮົາໄຖເລິກແລ້ວມັນແພ້ລົດ ເພາະວ່າມັນຕ້ານຂີ້ດິນຫຼາຍເດ້. ເຮົາໃສ່ສາມຜ່ານແລ້ວ ເຮົາໄຖມີເລິກ ແລ້ວກະມັນຕ້ານຂີ້ດິນບໍ່ຫຼາຍ ແລ້ວກະມັນກິນໃບລະໜ້ອຍ ກະມັນບໍ່ຫ້າມ ແລ້ວກະເຮົາເຮັດອັນ ເພື່ອມັນເອງທາງຂ້າງຫຼາຍໆ ແລ້ວມັນບໍ່ຕ້ານນະນະ ມັນປາດແລ້ວກະມັນອອກທາງຂ້າງເລີຍ ມັນແຮ່ງເບົາ. ໂອເຄພີ່ນ້ອງເອີຍ ຄລິບນີ້ກໍຈົບສ່ຳນີ້ແຫຼະ. ຫຼັງຈາກມາລອງສາມຜ່ານເນາະ ມັນກໍໄຖໄດ້ການອີ່ຫຼີ ໄດ້ດີ ໄຖ ວິດເລີຍຕົວແຂງນະ. ບໍ່ແຂງ ດິນບໍ່ແຂງ ໄຖຄັກເທົ່າໃດນີ້. ໂອ້ ມັນຍັງຫື່ນເນາະ ມັນຍັງຫື່ນ. ໂອເຄພີ່ນ້ອງເອີຍ ສາມຜ່ານເຮົາຈົບ ຖືວ່າໄດ້ຜົນ ແຕ່ວ່າສາມຜ່ານນີ້ໄຖດຳບໍ່ໄດ້ລະ ມັນໜັກ ມັນມີນ້ຳໜັກຫຼາຍ ດິນມັນອ່ອນ ມັນມີນ້ຳໜັກຫຼາຍ ມັນເຮັດໃຫ້ລົດລົງຈົມ ຈົມດິນລົງໄປແລ້ວແຫຼະ. ມັນກໍແລ້ວແຕ່ໜ້າຄົນ ແຕ່ຂ້ອຍລອງ ຂ້ອຍພັດຍັງບໍ່ທັນລອງອັນຄັກນະນະ ຂ້ອຍລອງໜ້າລົມແລ້ວມັນໄມ່ໄດ້ ມັນອັນ ມັນຂີ້ດິນບໍ່ອອກນະ. ໂອເຄພີ່ນ້ອງ.